ສະຫວັດດີຄ່ະ. ຫຼັງຈາກທີ່ປະເທດໄທໄດ້ມີການປະມູນຄື້ນຄວາມຖີ່ 1800 ແລ້ວກໍ 900 ເມກາເຮີດກັນໄປແລ້ວນະຄະ ກໍທຳໃຫ້ເຮົາເຂົ້າສູ່ຍຸກ 4G ຢ່າງແທ້ຈິງຄ່ະ. ແຕ່ວ່າຄື້ນທີ່ປະມູນກັນໄປນີ້ນະຄະ ໄມ່ໄດ້ເອົາໄປທຳໄດ້ພຽງແຄ່ 4G ຢ່າງທີ່ຫຼາຍໆຄົນເຂົ້າໃຈ ແຕ່ວ່າເຮົາຍັງສາມາດທຳ 4.5G ຫຼືວ່າ LTE Advanced ຫຼືຈະໄປໄກລຂະໜາດ 5G ກໍຍັງໄດ້ຄ່ະ. ນັ້ນກໍເພາະວ່າຄື້ນທີ່ປະມູນກັນໄປ ໄມ່ໄດ້ບັງຄັບຊະໜ້ອຍວ່າຈະຕ້ອງທຳແຄ່ 4G ແຕ່ສາມາດນຳໄປໃຊ້ງານກັບເທັກໂນໂລຢີອິນເທີເນັດມືຖືໃໝ່ໆ ທີ່ພັດທະນາຂຶ້ນມາຢ່າງຕໍ່ເນື່ອງໄດ້ໄມ່ຈຳກັດນະຄະ. ນີ້ກໍຄືການຕຽມຄວາມພ້ອມຂອງປະເທດໄທສູ່ການພັດທະນາຕໍ່ໄປໃນອະນາຄົດດ້ວຍຄ່ະ. ຊຶ່ງໃນປັດຈຸບັນນີ້ ເທັກໂນໂລຢີອິນເທີເນັດມືຖືກໍເດີນທາງມາເຖິງ LTE Advanced ຫຼືວ່າ LTE-A ຫຼືປຽບງ່າຍໆວ່າ 4.5G ກັນແລ້ວນະຄະ. ຊຶ່ງເກົາຫຼີໃຕ້ເຂົາເລີ່ມໃຊ້ມາຫຼາຍປີແລ້ວນະຄະ ແລະໃນຕອນນີ້ປະເທດໄທກໍມີຫຼາຍຄ້າຍມືຖືນຳຄື້ນທີ່ປະມູນໄປແລ້ວມາທຳເປັນເທັກໂນໂລຢີ LTE-A ແລ້ວດ້ວຍຄ່ະ. ນັ້ນກໍແປວ່າ ຫຼັງປະມູນໄມ່ນານ ເມືອງໄທກໍໄດ້ໃຊ້ແລ້ວນັ້ນເອງຄ່ະ. ແລ້ວ LTE-A ຫຼືວ່າ LTE Advanced ຄືອະໄລ? LTE-A ຫຼືວ່າ LTE Advanced ນີ້ ກໍເປັນການນຳຄື້ນມາຜະສົມລວມກັນມາກກວ່າໜຶ່ງຄື້ນຄວາມຖີ່ນະຄະ. ຊຶ່ງສຳລັບເມືອງໄທ ຄື້ນທີ່ມີການນຳມາໃຊ້ໃຫ້ບໍລິການ LTE-A ໃນປັດຈຸບັນ ກໍຈະເປັນຄື້ນ 1800 900 ແລະກໍ 2100 ເມກາເຮີດຄ່ະ. ຊຶ່ງເມື່ອມີການນຳມາລວມກັນດ້ວຍເທັກນິກທີ່ຮຽກວ່າ Carrier Aggregation ຫຼືວ່າ CA ກໍຈະທຳໃຫ້ການຮັບສົ່ງຂໍ້ມູນມີຄວາມເລັວສູງມາກກວ່າ 4G ຫຼືວ່າ LTE ຂຶ້ນໄປອີກນັ້ນເອງຄ່ະ. LTE Advanced ເນີ້ຍມີຫຼັກການທີ່ສຳຄັນກໍຄືການໃຊ້ຄື້ນຄວາມຖີ່ທີ່ຫຼາກຫຼາຍ ໄມ່ໃຊ່ແຄ່ 1800 ເມກາເຮີດ ແຕ່ອາດຈະມີ 900 ເມກາເຮີດ 1800 ເມກາເຮີດ 2100 ເມກາເຮີດ ສົ່ງຄື້ນຈາກສາຍອາກາດ ແອນເທນນາ ມາທີ່ເຄື່ອງຂອງເຮົາ ເຄື່ອງດຽວນີ້ແຫຼະ. ສົມມຸດວ່າເຮົາມີຄວາມເລັວຢູ່ 100 ເມກາບິດຕໍ່ວິນາທີ ຖ້າເຮົາມີອີກ carrier ໜຶ່ງວິ່ງມາ ກໍຄູນເຂົ້າໄປສອງ ກໍເປັນສອງເທົ່ານະຄັບ ສາມເທົ່າ ຫຼືຖ້າມີເທັກນິກໃໝ່ໆໃນອະນາຄົດ ກໍອາດຈະເປັນ 10 ເທົ່ານະຄັບ ຈາກ LTE ທຳມະດາ. ຄ່ະ ຊຶ່ງ LTE-A ໃນປະເທດໄທຕອນນີ້ກໍພົບວ່າມີຄວາມເລັວສູງສຸດຢູ່ທີ່ປະມານ 300 ເມກາບິດຕໍ່ວິນາທີນະຄະ. ຊຶ່ງການທີ່ເຮົາມີອິນເທີເນັດທີ່ມີຄວາມເລັວສູງແບບນີ້ ນອກຈາກການຕິດຕໍ່ສື່ສານທີ່ເລັວຂຶ້ນມາກໆ ເຂົ້າເຖິງຂໍ້ມູນຄອນເທັນຕ່າງໆ ໂດຍສະເພາະພວກວິດີໂອໄດ້ງ່າຍຂຶ້ນແລ້ວ ກໍຍັງຈະທຳໃຫ້ເກີດທຸລະກິດແບບໃໝ່, ການສຶກສາທາງໄກລ, ການແພດແບບເທເລເມດິຊີນກໍເປັນໄປໄດ້ງ່າຍຍິ່ງຂຶ້ນ ແລະກໍຍັງສະໜັບສະໜູນເທັກໂນໂລຢີ IoT ຫຼືວ່າ Internet of Things ທີ່ທຸກສັບພະສິ່ງຈະເຊື່ອມຕໍ່ກັນຜ່ານອິນເທີເນັດອີກດ້ວຍຄ່ະ. ຍັງໄມ່ໃຊ່ແຄ່ນັ້ນນະຄະ, ຢ່າງທີ່ບອກກັນໄປຄ່ະວ່າ ຄື້ນທີ່ປະມູນກັນໄປນີ້ ຍັງນຳໄປທຳເທັກໂນໂລຢີຂັ້ນຕໍ່ໄປກໍຄື 5G ໄດ້ດ້ວຍ. ຊຶ່ງກໍມີການຄາດການກັນນະຄະວ່າ ເທັກໂນໂລຢີ 5G ນີ້ຈະຖືກນຳມາໃຊ້ໃນເຊີງພານິດກັນໃນປີ 2020 ນີ້ແລ້ວລະຄ່ະ. ໂດຍເທັກໂນໂລຢີ 5G ໃນຕອນນີ້ກໍຍັງໄມ່ມີການກຳນົດມາດຕະຖານຮ່ວມກັນອອກມາຢ່າງເປັນທາງການນະຄະ, ແຕ່ວ່າຫຼາຍປະເທດກໍເລີ່ມທົດລອງເທັກໂນໂລຢີນີ້ເພື່ອນຳອອກມາໃຊ້ຢູ່ຄ່ະ. ຢ່າງງານ Mobile World Congress 2016 ງານລວມເທັກໂນໂລຢີໂມບາຍລະດັບໂລກ ກໍຈະເຫັນໄດ້ນະຄະວ່າຄ້າຍຕ່າງໆ ທັງຢູໂຣບ, ອາເມລິກາ ຫຼືວ່າເອເຊຍ ຕ່າງກໍນຳເທັກໂນໂລຢີ 5G ມາໂຊກັນແທບທຸກຄ້າຍເລີຍລະຄ່ະ. ນີ້ກໍແປວ່າການໄດ້ໃຊ້ 5G ຈິງໆ ໃກ້ເຂົ້າມາແລ້ວລະຄ່ະ. ແລ້ວ 5G ທີ່ວ່ານີ້ຄືອະໄລ? 5G ເນີ້ຍ ມັນຈະຜະສົມຜະສານເທັກໂນໂລຢີສາລະພັດ ສາມາດສົ່ງຂໍ້ມູນຈາກ Wi-Fi ຈາກ 900 1800 2100 ເຂົ້າມາທີ່ເຄື່ອງຂອງເຮົາໃນທຣາຟິກທີ່ເຮົາຕ້ອງການ. ເພາະສະນັ້ນມັນກໍຈະກະໂດດຂຶ້ນໄປໃນລະດັບກິກະບິດຕໍ່ວິນາທີ ໄມ່ໃຊ່ເມກະບິດແລ້ວນະຄັບ. ມັນຈະກະໂດດເປັນພັນເທົ່າຕົວ. ໃນອະນາຄົດອັນໃກ້ ໂທລະສັບ 5G ຈະເຊື່ອມໂຍງກັບອຸປະກອນ ຫຼື things ຫຼືສິ່ງຂອງ ທຸກສັບພະສິ່ງ ທຸກສັບພະສິ່ງທີ່ເຮົາຕ້ອງການ. ທຸລະກິດໂມເດລກໍຈະປ່ຽນໄປຢ່າງມາກມາຍ. SME ທີ່ເປັນທຸລະກິດຂະໜາດເລັກທີ່ມີນະວັດຕະກຳ ກໍຈະຮຸ່ງຂຶ້ນມາ. ໂດຍ 5G ນັ້ນຈະມີຄວາມເລັວສູງກວ່າ 4G ເປັນພັນເທົ່າເລີຍຄ່ະ. ສາມາດດາວໂຫຼດໄຟລ໌ຂະໜາດ 8 ກິກະໄບ ໃຊ້ເວລາແຄ່ 6 ວິນາທີເທົ່ານັ້ນຄ່ະ. ຕອນນີ້ທັງ 4G ແລ້ວກໍ LTE-A ກໍໄດ້ເລີ່ມແລ້ວນະຄະ ແລະອີກໄມ່ນານ 5G ກໍຈະຕາມມາຄ່ະ. ຊຶ່ງຖ້າເຖິງເວລານັ້ນ ເຮົາກໍຈະເຂົ້າສູ່ຍຸກ IoT ຫຼືວ່າ Internet of Things ຢ່າງແທ້ຈິງ. ຊີວິດຂອງເຮົາກໍຈະສະດວກຂຶ້ນ, ເກີດທຸລະກິດໃໝ່ໆ ແລ້ວກໍມີການພັດທະນາຂຶ້ນມາອີກມາກມາຍນະຄະ. ສະຫວັດດີຄ່ະ.